बम बम भोले नटा आज्ञा हे मर्त्य मंडले देहा भाई राजदेवता हेले भी मराई नटरे आज्ञा हे मर्त्य मंडले जनमिला मात्र के मृत्यु सत्य जेते दिन बंची रहिबा हे राजा उपभोग करिबारे नट ठीक कहले आज्ञा हरे कृष्ण आज्ञा विशाखा आपण पाई ता भाटी रु खांटी महुली पठेइछि आज्ञा आले मदटा शीघ्र आण नट ठीक अच्छे आज्ञा आपण व्यस्त हुंतुनी आपण बसी पड़तु मु सब बंदोबस्त करूची ठीक अछि अबे एटा कौ भाटी रु नहीं कि आसिलु बे सला 10 नंबर नहीं कि आसिबु कहबारु तू खाली पानीटा नहीं कि आसीचु नहीं आज्ञा एटा भाटी रो नु आज्ञा एटा जारिंग रे बनेई दिले हाथ रंदा पूरा प्योर निया मार देले चलिबो आज्ञा ताहले रट वर्तमान सुन आज्ञा बड़ भाई को चक्रांत लीला रे फसई आज्ञा आपड़ा करी हां राजा सिंहासनटा हां जेमिति हेले मध्य हासिल करिबाकू पड़िबो जे हासिल तो करबा आज्ञा हेले कथाटा टिके गड़बड़ हेई गनी की केते दिन चाकर परि रहिबा दिन परे राति राति परे दिन जेमिति हेले मध्य कूट चक्रांत करी ए राज्य सिंहासन हासिल करिबाकू पड़िबो आया जदि न करि पारिले आमे सेई चाकर को चाकर हेई रहि जिबा ताले कूट चक्रांतर खेल खेलिबा राजा हेबी मोहित चंदन गड़र राजा हेबी मोहित चंदन गड़र ए आमर सत्यवाणी रे ज्येष्ठ सदर होइब चाकर ज्येष्ठ सदर होइब चाकर लेखिबी मुंडुआ कहानी रे मोहर राजती मोहर राजती जानी नाई मोर अच्छी केते शक्ति भाउज जे हेब चाकराणी मोर भाउज जे हेब चाकराणी मोर केई न पारिबे जानी रे राजा हेबी मोहित चंदन गड़र ए मोर सत्यवाणी रे
নষ্ট আজ্ঞাদের ভ্রাতু চকি নষ্ট দুষ্মন্ত সেন মানি নাহি মুই ধরম করম মানি নাহি মুই ধরম করম পকাইবি দিনে হাড়িরে রাজা হেবি মুই চন্দনগড়র ଏହା ମୋର ସତ୍ୟବାଣୀରେ নট এ বিশ্বজিৎ সামন্ত নাঘটু মধ্য অধিক বিষাক্ত ମୁଁ ବଡ଼ ଭାଇଙ୍କର ଆଜ୍ଞା ପାଳୁଥିବା ଲକ୍ଷ୍ମଣ ନୁହେଁ ମୁଁ ହେଲି ରାବଣ ସେଦିନ ଦୁଷ୍ମନ୍ତ ସେନ ବଡ଼ ଭାଇ ଓ ଭାଉଜଙ୍କ ଚକ୍ଷୁ ନଷ୍ଟ କରିଥିଲା ହେଲେ ମୁଁ ଏ ରାଜ୍ୟ ଭାର ପାଇଁ ମର୍ଡର କରିବି ରେ ନଟ ଆପଣ ପାରିବେ ସାର୍ ଆପଣ କଣ ସାନ ମୂର୍ତ୍ତି ଆପଣ କଣ ମହାଭାରତର ଦୁର୍ଯ୍ୟୋଧନ ହେଲେ ଗୋଟିଏ କଥା ଆଜ୍ଞା ବେଲ ଥାଉ ବନ୍ଧ ବାନ୍ଧ ଏ ମଣିମା ପୁରୀ ଥାଉ ସରୋବର ମଣିମା ହେ ପୁରୀ ଥାଉ ସରୋବର ଯାହା କରିବା କଥା ଶୀଘ୍ର କରନ୍ତୁ ନହେଲେ ହାତରୁ ଯିବ ଖସି ଗୁଣ ଗାଉଥିବ ବସି ନାଇଁ ନଟ ନାଇଁ ଏ ଶିକାରୀ ଏମିତି ଜାଲ ବିଛାଇବି ଯେ ଶିକାର ବେଶୀ ଧରା ଦେବ ନା ରହିବ ବାଉଁଶ ନା ବାଜିବ ବଇସି ଏବେ ଠିକ ଅଛି ଆଜ୍ଞା ଏ ବାଉଁଶଟାକୁ ବି ଭାଙ୍ଗି ଦେବା ଆଜ୍ଞା ତୁମକୁ ଯୋଉ କଥା କହିଥିଲି ହଁ ଆଜ୍ଞା ସେ ରାଜ ସିଂହାସନର କଥା ହଁ ଆଜ୍ଞା ତମେ ଯାଇ ରାଜାଙ୍କୁ ବୁଝିକି ଆସିଲ କି ହଁ ଆଜ୍ଞା ବୁଝିକି ଆସିଲି ସେ ବର୍ତ୍ତମାନ ତା ସାନ ପୁଅକୁ ପଢିବା ପାଇଁ ପଠେଇ ଦେଇଛି ସାର୍ ତାହେଲେ ବର୍ତ୍ତମାନ ତା ବଡ଼ ଭାଇର ପୁଅ ମଧ୍ୟ ଏ ରାଜ୍ୟରେ ଅଛି ତାହେଲେ ତାକୁ ଏମିତି କୂଟ ଚକ୍ରାନ୍ତ କରିନିଅ ଆଜ୍ଞା ଆଉ ଏ ଚନ୍ଦନଗଡ଼ରେ ଆଜ୍ଞା ଆଶପାଶରେ ମଧ୍ୟ ଆଜ୍ଞା ଦେଖା ଦେବା ଦରକାର ନାହିଁ ଆଜ୍ଞା ଯେମିତି ହେଲେ ମଧ୍ୟ ଆଜ୍ଞା ଏ ଚନ୍ଦନଗଡ଼ର ହଁ ରାଜ ସିଂହାସନଟା ଆଜ୍ଞା ଆମର ହେବା ଦରକାର ହବ ନା ଆଉ କାହିଁକି ହବନି ଆଜ୍ଞା ପୁରା ଫୁଲ ମୋବାଇଲ କରିଦବା ଆଉ କଣ ପାଇଁ ହବନି କି ନହେଲେ ଆମେ ଯୋଉ ଚାକରରେ ରହିଯାଇଛୁ ସେଇ ଚାକରରେ ହିଁ ରହିଯିବା ଆଉ ଏ ରାଜ ଉଆସ ପୋଚା ମାରିବା ଛଡ଼ା ଆଉ କିଛି କାମ ମିଳିବ ନାହିଁ ନଟ ଭୁଲ କହିଲେ ଆଜ୍ଞା ଆମେ କାହିଁକି ପୋଛା ମାରିବା ଏମିତି କହିବି କେହି ଜାଣିପାରିବେନି ଆଜ୍ଞା ପୁରା ଏମିତି ଲଗେଇଦେବି କେହି ବି ଜାଣିପାରିବେନି ସେମାନେ ପୋଛା ମାରିବେ ଆମେ ଖାଇ ଖାଇ ଖାଲି ବସିବା ଆଜ୍ଞା ଖାଲି ଖାଇ ଖାଇ ବସିବା ତାହେଲେ ବର୍ତ୍ତମାନ ମୋ ବଡ଼ ଭାଇଙ୍କ ଆସିବା ସମୟ ହେଇଯାଇଛି ଆରେ ଏ ଯାଏ କ'ଣ ମୋ ବଡ଼ ଭାଇ ଆସିଲେନି ତାଙ୍କ ଅପେକ୍ଷାରେ ପରା ମୁଁ ଅଛି ବଡ଼ ଭାଇ ଘେନ ମୋର ଭକ୍ତି ଭରା ପ୍ରଣାମ দীর্ঘায়ু হুଅ। আরে বিশ্বজিৎ ହଁ ଭାଇ আসন্তকালি প্রভাতে
ଏ ଚନ୍ଦନଗଡ଼ ରାଜ୍ୟ ରାଜା ଅଶୋକ ରାଜ ଅଭିଷିକ୍ତ ହେବ। ନା ଭାଇ ନା, ଆପଣଙ୍କ ନିଜ ପୁଅ ଥାଉ ଥାଉ ବଡ଼ ଭାଇ ପୁଅକୁ କ'ଣ ରାଜ୍ୟ ଦେବା ଠିକ୍? ନାରେ ବିଶ୍ୱଜିତ, ପ୍ରକୃତରେ ଏ ରାଜ୍ୟର ରାଜା ହେଉଛନ୍ତି ଆମ ଜ୍ୟେଷ୍ଠ ଭ୍ରାତ ବୃଷଭାନୁ। ତାଙ୍କ ପୁଅ ଯେପରି ଅଶୋକ, ସେ ହିଁ ଏ ରାଜସିଂହାସନ ପାଇବା ଅଧିକାର। ନା ଭାଇ ନା, ଆପଣଙ୍କ ଜନ୍ମ କଲା ପୁତ୍ର ଥାଉ ଥାଉ ବଡ଼ ଭାଇ ପୁଅକୁ ରାଜ୍ୟ ଦେବା କ'ଣ ଠିକ୍? ଆରେ ଯଦି ମୁଁ ନିଜ ପୁଅ ଆଲୋକକୁ ଏ ରାଜ୍ୟଭାର ଦେଇଦିଏ, ତାହେଲେ ସମସ୍ତ ରାଜ୍ୟବାସୀ କହିବେ ନିଜ ସ୍ୱାର୍ଥ ପାଇଁ ଆଲୋକକୁ ରାଜା ଭାବରେ ଅଭିଷିକ୍ତ କଲା। ନା ଭାଇ ନା, ପୁଣି ଥରେ ଭାବି ଦେଖନ୍ତୁ, ନହେଲେ ଗଛରୁ ନେଲୁଗ ଗହଣି ବୋହିଯିବ। ନା ନା ବିଶ୍ୱଜିତ, ମୁଁ ଅନେକ ଥର ଚିନ୍ତା କରି ସାରିଛି, ଆଉ ଅନେକ ଥର ଚିନ୍ତା କରି ସାରିବା ପରେ ହିଁ ଏପରି ନିଷ୍ପତ୍ତି ନେଇଛି ଯେ ଅଶୋକ ହିଁ ହେବ ଏ ଚନ୍ଦନଗଡ଼ ରାଜା। ଏହା ମୋର ଶେଷ ନିଷ୍ପତ୍ତି। ମୁଁ ମଧ୍ୟ ଦେଖିବି ସମରେନ୍ଦ୍ର ମହାପାତ୍ର କେମିତି ଏ ରାଜ୍ୟର ରାଜା ଅଶୋକ ହେବ। ଛାରଖାର କରିଦେବି, କେହି ରହିବେନି ରାଜା ହେବା ପାଇଁ। ନଟ ରେ ନଟ, हजूर जुहार कौन पाई अधमन रही आज्ञा? আরে নট, आज्ञा সমরেন্দ্র মহাপাত্র স্থির করিছি आज्ञा রাজ্যর রাজা অশোক হেব। आज्ञा হেলে বিশাখাকু কইলনি? कही आज्ञा से पूरा मद बेपार रे व्यस्त अच्छी, समय मिलिले निश्चय आसो आज्ञा। তাহলে ঠিক ଅଛି, आज्ञा বর্তমান যাই তুমি বিশাখাকু কহ। आज्ञा तेबे मु जाउची, विशाखा को कहबी। ঠিক ଅଛି। हेले आज्ञा संभाली की जीवे। तेबे ठीक अछि आज्ञा, मु एथर आसुची। বড় ভাইঙ্কর মুঠায়ে সপন, মুঠায়ে পাউস হইଯିବ। করুଅছি প্রণ জ্যেষ্ঠ ভ্রাত জাণ, করুଅছি প্রণ জ্যেষ্ঠ ভ্রাত জাণ, করে দেবী ছার খার। তুম আশা কেবে নহব পুরাণ, শ্রীহীন রাজদ্বার। হুদু হুদু হই জ্বলিব নগর, হুদু হুদু হই জ্বলিব নগর, জল ন পাইবে কে। রাজা হেবি মুই চন্দন গড়র, যাউଅছি আজি কহি। তাহলে সমরেন্দ্র মহাপাত্র, তো স্বপ্নটা পুরা হেবাকু দেবিনি। তাহলে মু বর্তমান আসুছি।